ܕܪܫܢܐ، ܐܫܘܪ ܝܘܐܝܠ، ܡܠܘܐܐ ܬܫܥܝܬܐ، ܣܕܪܐ ܬܪܥܣܝܪܝܐ ܣܦܪܝܐ، ܕܪܫܐ ܚܡܝܫܐ. ܕܐܟܝ ܕܪܫܐ ܕܐܕܝܘܡ ܐܝܬܠܢ ܚܙܚ ܓܠܝܬܐ ܕܡܚܡܕ ܥܠܝ ܦܫܐ ܓܘ ܡܨܪܝܢ ܒܫܢܬܐ ܕ1805. ܐܡܪܐ ܠܒܬܪ ܕܝܠܗ ܓܪܫܐ ܚܝܠܘ̈ܬܐ ܦܪܢܣܝ̈ܐ ܡܢ ܡܨܪܝܢ، ܐܢܝ ܝܠܗ ܕܝܪܐ ܡܫܠܛܘܢܐ ܚܕܐ ܓܗܐ ܐܚܪܬܐ ܠܡܨܪܝܢ، ܕܝܪܐ ܝܠܗ ܐܘܚܕܢܘܬܐ ܥܘܬܡܢܝܬܐ ܚܕ ܡܢ ܐܚܪܢܐ ܝܠܗ ܡܫܠܛܘܢܐ ܡܢ ܥܠ ܡܨܪܝܢ، ܝܥܢܝ من جديد، ܡܢ ܚܕܬܐ. ܐܠܐ ܡܨܪܝܐ ܐܡܪܐ ܝܠܗ ܩܝܡܐ ܝܠܗ ܒܩܘܡܐ، ܝܥܢܝ ܡܨܪܝܐ ܩܝܡܐ ܝܠܗ ܒܩܘܡܐ ܒܦܬܐ ܕܐܢܝ ܥܘܬܡܢܝ̈ܐ، ܘܐܟܐ ܡܝܕܘܥܐ ܝܠܗ ܡܚܡܕ ܥܠܝ ܦܫܐ. ܡܚܡܕ ܥܠܝ ܦܫܐ ܫܠܝܛܐ ܕܡܨܪܝܢ، ܡܝܕܘܥܐ ܝܠܗ ܡܨܬ ܐܡܪܚ استقلال ܕܡܨܪܝܢ. ܐܝܢܐ ܚܙܚ ܐܘܐ ܡܚܡܕ ܥܠܝ ܦܫܐ ܝܗܘܐ ܥܒܕܐ ܪܒܐ ܬܘܪ̈ܨܐ ܓܘ ܡܨܪܝܢ. ܡܢ ܕܐܢܝ ܬܘܪ̈ܨܐ ܓܘ ܓܓܠܐ ܕܓܝܣܐ ܘܬܪܒܝܬܐ ܘܡܘܠܦܬܐ ܘܡܛܒܥܝܬܐ. ܝܥܢܝ ܩܝܡܐ ܝܠܗ، ܘܥܒܝܕܐ ܝܠܗ ܡܨܬ ܐܡܪܚ إصلاحات في المجالات العسكرية والتربوية والتعليم والمطابع. ܗܪ ܗܕܟ ܩܝܡܐ ܝܠܗ ܡܘܕܝ ܝܠܗ ܥܒܝܕܐ؟ ܦܬܝܚܐ ܝܠܗ ܐܘܪ̈ܚܬܐ ܒܝܠ ܡܕܝܢܬ̈ܐ ܦܪ̈ܝܫܐ ܕܡܨܪܝܢ. ܝܗܘܐ ܐܘܪ̈ܚܬܐ ܡܨܬ ܐܡܪܚ ܡܬܛܘܪ̈ܢܐ ܓܘ ܕܗܝ ܥܕܢܐ. ܘܡܢܕܝ ܐܚܪܢܐ ܬܠܬܐ ܕܝܠܗ ܥܒܝܕܐ ܠܗ، ܗܪ ܗܕܟ ܥܒܝܕܐ ܝܠܗ اهتمام بنظام الزراعة، ܐܪܥܐ ܘܙܪܥܬܐ ܘܬܓܪܘܬܐ، ܝܥܢܝ ܐܦ ܙܪܥܬܐ ܘܬܓܪܘܬܐ ܘܨܢܥܬܐ. ܐܡܪܐ ܝܠܗ ܗܠ ܐܝܓܗ ܕܝܠܗ ܦܝܫܬܐ، ܐܝܢܐ ܚܙܚ ܗܘܐ ܡܨܪܝܢ ܥܕܢܐ ܕܐܘܐ ܡܚܡܕ ܥܠܝ ܦܫܐ ܝܗܘܐ ܪܒܐ دولة ܡܬܩܕܡܢܬܐ، دولة ܪܒܐ ܡܬܛܘܪܢܬܐ. ܗܪ ܗܕܟ ܡܚܡܕ ܥܠܝ ܦܫܐ ܩܝܡܐ ܝܠܗ، ܝܥܢܝ ܡܘܣܥ ܠܗ ܐܢ ܫܠܝܚܘܬܐ ܕܐܘܚܕܢܘܬܐ ܕܝܗ ܩܕ ܝܗܘܐ ܡܓܘܘܒܐ، ܝܥܢܝ ܡܫܕܘܪܐ ܝܠܗ ܚܕ ܦܘܢܝܐ ܚܪܬ ܩܕ ܛܠܒ ܫܠܝܛܐ ܡܚܡܘܕ ܬܪܝܢܐ ܩܕ ܡܘ ܡܫܕܪ ܗܘܐ ܓܝܣܐ. فعلا ܡܫܕܘܪܐ ܝܠܗ ܓܝܣܐ ܦܩܘܕܘܬܐ ܕܒܪܘܢܗ ܐܒܪܗܝܡ ܦܫܐ ܫܢܬܐ ܕ1818، ܐܝ ܟܠ شبه الجزيرة العربية ܥܒܝܕ ܠܗ احتلال. ܐܒܪܗܝܡ ܦܫܐ ܡܨܐ ܠܗ ܫܢܬܐ ܕ1818 ܩܕ ܥܒܕ احتلال شبه الجزيرة العربية. ܚܪܬܐ ܒܪܘܢܐ ܕܝܗ ܐܚܪܢܐ ܒܫܢܬܐ ܕ1820 ܡܨܝܐ ܝܠܗ، ܩܕ ܕܝܗܘܐ ܫܡܗ ܐܣܡܥܝܠ ܦܫܐ، ܡܨܝܐ ܝܠܗ ܩܕ ܟܒܫ ܠܣܘܕܢ، ܡܨܝܐ ܝܠܗ ܩܕ ܟܒܫ ܠܣܘܕܢ ܒܫܢܬܐ ܕ1820. ܚܪܬܐ ܚܕܐ ܓܗܐ ܐܚܪܬܐ ܚܝܠܘ̈ܬܐ ܡܨܪ̈ܝܐ، ܝܥܢܝ ܚܝܠܘ̈ܬܐ ܡܨܪ̈ܝܐ ܦܩܘܕܘܬܐ ܕܐܒܪܗܝܡ ܦܫܐ ܫܢܬܐ ܕ1831 ܡܨܝܐ ܝܠܗ ܡܫܠܛܢܝ ܥܠ ܐܬܪܐ ܕܫܡ. فܐܢܐ ܬܠܬܐ، ܡܨܬ ܐܡܪܚ، ܟܘܫܝܬܐ ܝܠܗ ܕܟܝܪ ܠܗ ܠܐܟܐ، ܬܪܬܝ ܕܝܠܗ ܩܝܡܐ ܒܝܗ ܐܒܪܗܝܡ ܦܫܐ ܫܢܬܐ ܕ1818 ܓܘ ܕܡܘܬ ܓܙܪܬܐ ܥܪܒܝܬܐ ܘ1831 ܓܘ ܐܬܪܐ ܕܫܡ، ܘܐܣܡܥܝܠ ܦܫܐ ܩܝܡܐ ܝܠܗ ܫܢܬܐ ܕ1820 ܡܫܠܛܘܢܐ ܝܠܗ ܥܠ ܣܘܕܢ. ܐܘܐ ܛܘܪܐ ܥܝܪܐ ܘܚܬܐ ܓܘܪܬܐ، ܐܡܪܐ ܝܠܗ ܡܘܥܒܕ ܠܗ ܡܢ ܐܘܚܕܢܘܬܐ ܥܘܬܡܢܝܬܐ ܘܐܬܪ̈ܘܬܐ ܝܘܪܘܦܢܝ̈ܐ، خاصة ܐܡܪܐ ܝܠܗ ܒܪܝܛܢܝܐ ܘܪܘܣܝܐ ܘܢܡܣܐ ܘܐܠܡܢܝܐ ܘܦܪܢܣܐ. ܐܢܐ ܟܠܗ، ܝܥܢܝ ܐܢܐ ܟܠܗ دول، ܘܗܪ ܗܕܟ ܡܢ ܐܝܪܢ ܚܝܪܐ ܒܥܒܕܐ ܚܝܪܬܐ ܐܡܪܚ العدائية ܠܐܘܐ ܡܚܡܕ ܥܠܝ، ܝܥܢܝ ܚܝܪܐ ܒܥܒܕܐ ܩܕ ܝܠܗ ܡܚܕܫܡܢܐ. ܘܐܡܪܐ ܝܠܗ ܩܝܡ ܠܗ ܒܪܝܛܢܝܐ ܟܒܫܬܐ ܕܥܕܢ، ܝܥܢܝ ܗܝ ܥܕܢܐ ܩܝܡܐ ܝܠܗ ܒܪܝܛܢܝܐ ܟܒܝܫ ܠܗ ܠܥܕܢ، ܡܫܘܪܝܐ ܝܠܗ ܦܠܫܐ، ܗܘܝܐ ܝܠܗ ܚܕ ܦܠܫܐ ܒܝܠ ܕܐܢܝ، ܒܝܠ ܕܐܢܐ ܒܪܝܛܢܝ̈ܐ، ܝܢ ܚܝܠܘ̈ܬܐ ܡܨܪ̈ܝܐ ܘܚܝܠܘ̈ܬܐ ܥܘܬܡܢܝ̈ܐ. فܐܟܐ ܫܢܬܐ ܒܪܐ ܠܗ ܩܪܒܐ، ܩܪܒܐ ܕܢܨܝܒܝܢ، ܝܠܗ ܩܪܒܐ ܕܒܪܐ ܠܗ ܫܢܬܐ ܕܟܡܐ؟ ܫܢܬܐ ܕ1839. ܐܝܟܐ ܝܠܗ ܒܪܝܐ ܐܘ ܩܪܒܐ؟ ܒܪܝܐ ܝܠܗ ܓܘ منطقة نصيبين، ܓܘ ܡܥܪܒܐ ܕܟܘܪܕܣܬܢ. ܝܥܢܝ ܡܨܬ ܐܡܪܚ ܓܘ ܟܘܪܕܣܬܢ ܣܘܪܝܐ، ܘܓܘܗ ܕܝܗ ܩܪܡܐ ܝܠܗ ܚܝܠܘ̈ܬܐ ܡܨܪ̈ܝܐ ܦܩܘܕܘܬܐ ܕܐܘܐ ܐܒܪܗܝܡ ܦܫܐ. فܐܘܐ ܩܪܒܐ ܒܐܡܪܢ ܒܝܠ ܕܐܢܝ ܘܕܐܢܝ ܝܠܗ ܒܪܝܐ، ܝܠܗ ܩܪܒܐ ܕܒܪܐ ܠܗ ܫܢܬܐ ܕ1839، ܒܝܠ ܚܝܠܘ̈ܬܐ ܡܨܪ̈ܝܐ، ܚܝܠܘ̈ܬܐ ܥܘܬܡܢܝ̈ܐ ܓܘ ܡܥܪܒܐ ܕܟܘܪܕܣܬܢ، ܦܪܝܩܐ ܝܠܗ ܩܪܒܐ ܒܙܟܘܬܐ ܕܐܒܪܗܝܡ ܦܫܐ. ܚܪܬܐ، ܫܢܬܐ ܕ1840، ܓܪܝܫ ܠܗ ܥܕܢܐ ܒܪܝܛܢܝܐ ܘܪܘܣܝܐ ܘܢܡܣܐ ܘܐܠܡܢܝܐ ܘܐܘܚܕܢܘܬܐ ܥܘܬܡܢܝܬܐ. ܓܪܝܫܐ ܝܠܗ ܥܕܢܐ ܡܘܬܒܐ ܠܗ ܐܘܝܘܬܐ. ܡܘܕܝ ܐܘܝܘܬܐ؟ ܝܗܘܐ ܐܘܝܘܬܐ ܕܠܢܕܢ. ܐܡܝܪܢ ܦܝܫ ܠܗ ܓܪܝܫܬܐ ܥܕܢܐ ܐܠܗ، ܒܝܠ ܒܪܝܛܢܝܐ ܘܪܘܣܝܐ ܘܢܡܣܐ ܘܐܠܡܢܝܐ ܘܐܘܚܕܢܘܬܐ ܥܘܬܡܢܝܬܐ ܒܫܢܬܐ ܕ1840. ܘܡܘܬܒܐ ܠܗ ܪܒܐ قيود، ܡܘܬܒܐ ܠܗ ܪܒܐ ܐܡܪܚ ܩܘܕܐ ܥܠ ܕܐܘܐ ܐܒܪܗܝܡ ܦܫܐ. ܘܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܓܪܓ ܒܬܪ ܕܐܝܐ ܐܘܝܘܬܐ ܕܠܢܕܢ ܒܣܩܐ ܝܠܗ ܫܩܠܐ ܠܗ قرار، ܐܘ ܝܠܗ ܫܟܠܐ ܕܡܚܡܕ ܥܠܝ ܦܫܐ، ܫܩܠܐ ܠܗ قرار ܩܕ ܐܘܐ ܡܚܡܕ ܥܠܝ ܦܫܐ ܦܐܫ ܓܘ ܡܨܪܝܢ، ܝܥܢܝ ܠܐ ܦܠܛ ܡܨܪܝܢ، ܒܣ ܫܘܠܛܢܐ ܕܗܘܐ ܝܪܬܘܬܢܝܐ، ܝܥܢܝ ܗܘܐ وراثي ܓܘ ܒܝܬܘܬܐ ܕܝܗ، ܝܥܢܝ ܐܢ ܗܘ ܕܐܙܠ ܕܐܬܐ ܒܢܘܢ̈ܐ ܕܝܗ ܫܩܠܝ ܠܗ ܫܘܠܛܢܐ. فܐܝܐ ܐܘܝܘܬܐ ܕܠܢܕܢ ܡܨܚ ܕܐܡܪܚ ܝܠܗ ܦܪܩܬܐ ܠܗ ܐܘܐ ܡܨܚ ܕܐܡܪܚ مشروع سياسي ܝܢ ܚܝܘܬܐ ܣܝܣܝܬܐ ܕܐܘܐ محمد علي باشا. ܕܐܟܝ ܚܙܚ ܐܝܬܠܢ ܦܣܘܩܐ ܚܕܬܐ ܝܠܗ ܦܣܘܩܐ ܪܒܝܥܝܐ، ܚܙܚ ܡܘܕܝ ܝܗܘܐ ܐܡܝܪܘܝܬ̈ܐ ܘܫܠܝܛܘܝܬ̈ܐ ܩܘܪܕܝ̈ܐ، ܚܙܚ ܡܘܕܝ ܝܠܗ تعريف الإمارة. ܐܡܪܐ ܝܠܗ ܝܠܗ ܚܕ نوع من التنظيم السياسي، اجتماعي، اقتصادي، إداري. ܐܟܐ ܓܘ ܕܐܗܐ ܦܢܝܬܐ، ܐܝܟܐ ܕܠܐ، ܝܥܢܝ ܐܡܪܐ ܝܠܗ ܠܐ ܕܐܗܐ ܐܡܝܪܘܬܐ، ܝܥܢܝ ܕܝܠܗ ܚܒܝܫܬܐ ܟܠܗ كردستان. ܟܠ ܚܕ ܡܢ ܕܐܢܝ ܐܡܝܪܘܝܬ̈ܐ ܝܗܘܐ ܓܘ ܚܕܐ منطقة محددة ܓܘ كردستان. ܘܐܢܝ ܐܡܝܪ̈ܐ ܐܡܪܐ ܚܠܦܐ ܫܘܠܛܢܐ، ܝܥܢܝ ܐܝܬ ܗܘܐ ܐܡܝܪܐ ܐܝܬ ܗܘܐ ܠܗ ܡܨܚ ܕܐܡܪܚ سلطة، ܐܝܬ ܗܘܐ ܠܗ نفوذ ܚܝܠܢܐ، ܐܝܬ ܗܘܐ ܐܡܝܪܐ نفوذ ܕܝܗ ܝܗܘܐ ܪܒܐ ܒܨܘܪܐ. ܒܣ ܐܡܝܪܢ ܠܐ ܕܐܗܐ ܐܡܝܪܘܬܐ ܕܝܠܗ ܚܒܝܫܬܐ ܟܠܗ مناطق الكردستان. ܘܗܪ ܗܕܟܐ ܐܢܝ ܐܡܝܪܘܝܬ̈ܐ ܐܡܪܐ ܐܝܬ ܗܘܐ ܠܗ استقلال ذاتي ܓܘ ܪܒܐ ܦܘܠܚܢ̈ܐ ܕܝܗ ܦܪܝܫܐܝܬ ܓܘܝܐ. ܐܠܐ ܐܡܪܐ ܝܠܗ ܓܘ ܡܠܘܐܐ ܒܪܝܐ، ܝܥܢܝ ܓܘ ܐܡܪܚ القضايا الخارجية، ܩܪܒܐ ܘܫܠܡܐ، ܠܝܬ ܗܘܐ ܠܗ ܪܒܐ استقلال. ܘܗܪ ܗܕܟ ܐܘܐ ܟܘܢܝܐ ܛܟܣܢ ܕܪܘܢ ܚܠܦܐ ܡܢ ܐܚܪܬܐ. أكيد ܐܡܝܪܢ ܟܠ ܚܕ ܝܗܘܐ ܦܪܝܫܬܐ ܡܢ ܕܐܗܐ ܐܚܪܬܐ، ܟܠ ܙܒܢܐ ܐܡܝܪܘܝܬ̈ܐ ܝܗܘܐ ܦܪܝܫܐ ܡܢ ܙܒܢ̈ܐ ܐܚܪ̈ܢܐ. ܕܐܟܝ ܚܙܚ ܐܢܝ ܐܡܝܪܘܝܬ̈ܐ ܒܘܫ ܐܢܢܩܝܐ ܕܝܠܗ ܩܝܡܐ ܠܢ، ܝܗܘܐ ܩܕܡܝܬܐ ܐܟܐ ܐܡܝܪܘܬܐ ܕܐܪܕܠܢ. ܝܗܘܐ ܫܘܠܛܢܐ ܕܐܪܕܠܢ. ܐܟܐ ܓܠܐ ܠܗ ܐܝܐ ܐܡܝܪܘܬܐ، ܓܠܝܬܐ ܝܠܗ ܓܘ ܦܢܝܬܐ ܕܫܗܪܙܘܪ. ܐܟܐ ܝܠܗ ܓܠܝܬܐ ܦܢܝܬܐ ܕܫܗܪܙܘܪ، ܐܡܝܪܚ ܓܘ سليمانية ܩܘܪܒܐ ܕحلبجة. ܐܢܝ ܝܠܗ ܡܫܬܐܣܢܐ ܕܝܗ ܝܠܗ ܒܒܐ ܐܪܕܠܢ. ܐܡܪܐ ܝܠܗ ܐܘܐ ܒܒܐ ܐܪܕܠܢ ܚܕ ܡܬܚܐ ܡܢ ܚܝܘܬܐ ܕܝܗ ܚܝܐ ܗܘܐ ܒܫܪܒܬܐ ܕܓܘܪܢ. ܫܘܠܛܢܐ ܥܠ ܫܗܪܙܘܪ. ܝܥܢܝ ܐܝܡܢ ܐܘܐ ܒܒܐ ܐܪܕܠܢ ܐܡܪܐ ܝܠܗ ܡܫܘܠܛܢܐ ܥܠ ܫܗܪܙܘܪ، ܫܘܬܐܣ ܠܗ ܓܘܗ ܐܡܝܪܘܬܐ ܐܝܡܢ ܒنهاية ܫܘܠܛܢܐ ܕܓܢܓܝܙ خان، ܫܢܬܐ ܕ1220 ܕܡܘܠܕܐ. ܐܡܝܪܢ ܐܝܐ ܐܡܝܪܘܬܐ ܕܐܪܕܠܢ ܓܠܐ ܠܗ ܓܘ ܦܢܝܬܐ ܕܫܗܪܙܘܪ، ܫܬܐܣܢܐ ܕܝܗ ܝܠܗ ܒܒܐ ܐܪܕܠܢ، ܐܘܐ ܚܝܐ ܝܠܗ ܚܕ ܡܬܚܐ ܡܢ ܚܝܘܬܐ ܕܝܗ ܒܫܪܒܬܐ ܕܓܘܪܢ، ܫܘܠܛܢܐ ܝܠܗ ܥܠ ܫܗܪܙܘܪ، ܡܫܘܬܐܣܐ ܝܠܗ ܓܘܗ ܐܡܝܪܘܬܐ، ܒܫܘܠܡܐ ܕܫܘܠܛܢܐ ܕܐܢܝ، ܒܫܘܠܡܐ ܕܫܘܠܛܢܐ ܕܓܢܓܝܙ خان، ܝܥܢܝ ܡܨܚ ܕܐܡܪܚ ܐܝܐ ܐܡܝܪܘܬܐ ܕܐܪܕܠܢ ܝܠܗ ܡܫܘܬܐܣܬܐ تقريبا ܫܢܬܐ ܕ1220. ܕܐܟܝ ܚܙܚ ܐܘܐ ܒܒܐ ܐܪܕܠܢ تعريف ܕܝܗ، ܡܘܕܝ ܗܘܐ، ܐܢܝ ܗܘܐ. ܐܡܪܐ ܝܗܘܐ ܚܕ ܓܒܪܐ ܡܨܝܢܐ، ܝܥܢܝ ܝܗܘܐ ܚܕ، ܐܝܬ ܗܘܐ ܠܗ ܚܕ ܓܒܪܐ، ܐܝܬ ܗܘܐ ܠܗ قدرة ܘܐܝܬ ܗܘܐ ܠܗ ܡܗܝܪܘܬܐ. ܐܡܪܐ ܝܠܗ ܐܦܢ ܡܬܚܐ ܕܫܘܠܛܢܐ ܕܝܗ ܝܗܘܐ ܟܪܝܐ، ܒܣ ܦܠܚܐ ܗܘܐ ܩܕ ܡܪܘܚ ܗܘܐ ܠܗ ܬܚܘܡܐ ܕܐܝܐ ܐܡܝܪܘܬܐ ܕܝܗ. ܘܝܗܘܐ ܚܝܐ ܚܐܪܐ ܒܡܬܚܐ ܕܫܘܠܛܢܐ ܕܝܗ. ܐܢ ܐܬܚ ܚܙܚ ܐܟܐ ܓܘ ܟܬܒܐ ܕܝܢ ܣܘܪܝܬ ܗܘܠܗ ܢܫܝܐ ܩܕ ܟܬܒܐ، ܫܘܠܛܢܐ ܝܠܗ ܥܠ ܕܐܝܐ ܐܡܝܪܘܬܐ ܕܐܪܕܠܢ 40 ܐܡܝܪ̈ܐ. ܐܢ ܐܬܚ ܚܙܚ ܩܕ ܪܒܐ ܡܢ ܡܕܪܫܢ̈ܐ ܐܢ ܚܙܝ ܓܘ طبعة عربي ܝܢ ܚܕܟܡܐ طبعات كردي ܝܠܗ 44، ܒܣ آخر ܟܬܒܐ ܕܝܠܗ ܡܨܠܝܐ ܝܠܗ ܒܣܘܪܢܝ ܝܠܗ ܥܒܝܕܐ تعديلات ܐܠܗ، ܐܘܐ رقم ܕ44 ܐܡܝܪܐ ܕܐܪܕܠܢ ܗܘܠܗ ܡܕܘܪܣ ܠܗ ܥܒܝܕܐ ܠܗ 40. ܝܥܢܝ ܐܟܐ ܩܕ ܝܕܥܚ، ܫܘܠܛܢ ܠܗ ܥܠ ܐܡܝܪܘܬܐ ܕܐܪܕܠܢ 40 ܐܡܝܪ̈ܐ. ܘܦܝܫܐ ܡܚܘܫܒܢܬܐ ܐܝܐ ܐܡܝܪܘܬܐ ܕܐܪܕܠܢ ܝܠܗ ܡܢ ܡܫܡܗ̈ܐ ܕܐܡܝܪܘܝܬ̈ܐ ܩܘܪܕܝ̈ܐ، ܣܒܒ ܕܐܟܝ ܝܗܘܐ ܪܒܐ ܪܘܝܚܬܐ، ܐܝܬ ܗܘܐ ܠܗ ܪܒܐ ܫܠܝܛܘܬܐ. ܕܐܟܝ ܚܙܚ ܡܢ ܐܡܝܪ̈ܐ ܐܚܪ̈ܢܐ ܡܫܡܗ̈ܐ ܓܘ ܕܐܝܐ ܐܡܝܪܘܬܐ ܝܗܘܐ ܓܠܘܠ ܒܟ. ܓܠܘܠ ܒܟ ܐܢܝ ܝܗܘܐ ܒܪܘܢܐ ܕܒܒܐ ܐܪܕܠܢ، ܐܦ ܗܘ ܓܘܓܐ ܝܠܗ على طريق ܒܒܐ ܕܝܗ، ܝܥܢܝ ܐܗܐ ܐܘܪܚܐ ܕܝܗ ܡܦܠܘܚܐ ܠܗ ܒܒܐ ܕܝܗ، ܐܬܝܐ ܝܠܗ ܐܦ ܗܘ ܡܦܠܘܚܐ ܠܗ ܝܠܗ، ܐܦ ܗܘ ܡܩܪܘܒܐ ܝܠܗ ܪܒܐ خدمات ܩܐ ܐܢܫ̈ܐ، ܪܒܐ ܡܗܝܪ ܗܘܐ ܐܢܫ̈ܐ. ܗܪ ܗܕܟ ܬܚܘܡܐ ܕܐܡܝܪܘܬܐ ܕܐܪܕܠܢ ܝܠܗ ܪܘܝܚܬܐ ܒܙܒܢܐ ܕܐܘܐ ܓܠܘܠ، ܗܠ ܓܘ ܕܝܠܗ ܚܒܝܫܬܐ ܐܪܒܝܠ، ܝܥܢܝ ܡܨܚ ܕܐܡܪܚ ܝܠܗ ܚܒܝܫܬܐ ܡܢ سليمانية ܡܛܝܬܐ ܠܗܠ ܐܪܒܝܠ، ܝܥܢܝ ܪܘܚܐ ܗܘܐ ܐܝܐ ܐܡܝܪܘܬܐ ܕܝܗ. ܐܡܪܐ ܟܡܐ ܕܪܘܝܚ ܗܘܐ ܠܗ ܬܚܘܡܐ ܕܐܗܐ ܐܡܝܪܘܬܐ، ܐܡܪܐ ܝܠܗ ܟܡܐ ܕܐܢܐ، ܝܥܢܝ ܐܝܐ ܐܡܝܪܘܬܐ ܕܐܪܕܠܢ ܗܘܝܐ ܪܘܚܐ، ܐܢܐ ܓܠܪ̈ܝܐ ܘܡܓܠܝ̈ܐ ܝܗܘܘ ܡܓܪܘܒܐ ܩܕ ܦܪܩܝ ܗܘܘ ܐܠܗ. ܝܥܢܝ ܗܡܫܐ ܗܘܐ ܥܒܕܐ مشاكل ܩܕ ܦܪܩܝ ܗܘܘ ܡܢܗ ܣܒܒ ܙܕܥܝܐ ܗܘܐ ܡܢ ܕܐܝܐ ܐܡܝܪܘܬܐ ܘܡܢ ܐܡܝܪܐ ܕܝܗ. ܚܪܬܐ ܒܙܒܢܐ ܕܚܣܢ ܒܟ ܓܕܪ ܒܟ، ܝܗܘܐ ܚܕ ܡܢ ܐܡܝܪ̈ܐ ܡܫܡܗ̈ܐ، ܐܡܪܐ ܝܠܗ ܡܨܝܐ ܝܠܗ ܓܘ حكمة ܕܝܗ، ܓܘ قدرة ܕܝܗ، ܩܕ ܫܡܛ ܠܓܝܣܐ. ܐܟܐ ܝܠܗ ܠܓܝܣܐ ܡܓܘܠܝܐ ܓܠܪܝܐ. ܐܢ ܐܬܚ ܚܙܚ ܐܟܐ ܝܠܗ ܢܫܝܐ ܟܬܘܒܐ، ܝܠܗ ܡܨܝܐ ܕܫܡܛ ܠܓܝܣܐ ܡܓܘܠܝܐ ܓܠܪܝܐ، ܘܐܡܪܐ ܝܠܗ ܡܘܟܠܝܐ ܠܗ ܩܕ ܡܢ ܩܪܒܢܝ ܠܐܡܝܪܘܬܐ ܕܝܗ. ܝܥܢܝ ܐܢܐ ܓܠܪ̈ܝܐ، ܝܥܢܝ ܐܢܐ ܡܓܘܠܝܐ ܠܐ ܝܠܗ ܩܒܝܠܐ ܩܕ ܡܛܐ ܠܐܡܝܪܘܬܐ ܕܝܗ. ܚܪܬܐ ܐܬܐ ܠܢ ܝܠܗ ܐܡܝܪܐ ܡܐܡܘܢ ܒܟ، ܐܦ ܗܘ ܝܗܘܐ ܪܒܐ ܡܫܡܗܐ. ܐܡܝܪܘܬܐ ܒܥܕܢܐ ܕܝܗ ܚܙܝܐ ܝܠܗ، ܝܥܢܝ ܪܒܐ ܐܝܬ ܗܘܐ ܫܝܢܐ، ܪܒܐ ܐܝܬ ܗܘܐ استقرار، ܠܐ ܝܗܘܐ ܥܒܝܪܐ ܓܘ ܦܠܫܐ، ܘܐܘܐ ܐܡܪܐ ܝܠܗ ܡܫܘܠܛܢܐ ܝܠܗ ܒܬܪ ܡܘܬܐ ܕܒܒܗ. ܝܗܘܐ ܡܢ ܢܘܓ̈ܐ، ܝܗܘܐ ܡܢ ܢܘܓ̈ܐ ܕܐܢܝ، ܝܗܘܐ ܡܢ ܢܘܓ̈ܐ ܕܡܫܬܐܣܢܐ ܕܐܡܝܪܘܬܐ ܒܒܐ ܐܪܕܠܢ. ܒܐܡܪܐ ܝܠܗ ܒܙܒܢܐ ܕܐܘܐ ܐܡܝܪܐ ܡܐܡܘܢ ܒܟ، ܐܝܐ ܐܡܝܪܘܬܐ ܕܐܪܕܠܢ ܐܝܬ ܗܘܐ ܠܗ استقلال كلي، ܝܥܢܝ ܚܕ ܡܬܚܐ ܝܪܝܟܐ ܝܗܘܐ مستقلين، ܐܦ ܚܕ ܠܐ ܡܨܐ ܗܘܐ، ܝܥܢܝ ܠܐ ܥܘܬܡܢܝ̈ܐ ܡܨܝ ܡܕܚܠܝ ܗܘܘ ܒܗ، ܠܐ ܡܓܘܠܝ̈ܐ، ܠܐ ܓܠܪ̈ܝܐ. ܘܒܐܡܪܐ ܝܠܗ ܐܘܐ ܫܒܝܩܐ ܝܠܗ ܬܠܬܐ ܒܢܘܢ̈ܐ، ܝܥܢܝ ܗܘܝܐ ܝܠܗ ܬܠܬܐ ܒܢܘܢ̈ܐ، ܗܘܝܐ ܝܠܗ ܐܡܝܪܐ ܒܬܪ ܡܢܗ. ܐܢܝ ܝܗܘܐ ܒܝܟܐ ܒܟ، ܣܘܪܚܒ ܒܟ، ܡܘܚܡܕ ܒܟ. ܘܒܙܒܢܐ ܕܐܡܝܪܐ ܡܐܡܘܢ ܒܟ، ܒܐܡܪܐ ܝܠܗ ܐܝܐ ܐܡܝܪܘܬܐ ܡܛܐ ܠܗ ܚܝܠܘ̈ܬܐ ܡܢ ܓܪܒܝܐ ܗܠ ܙܘܐ ܓܘܪܐ، ܬܘܪܨ ܠܗ ܐܡܝܪܘܬܐ ܓܝܣܐ ܓܘ ܪܘܢܕܘܙ. ܝܥܢܝ ܚܙܝܐ ܝܬܘܢ ܝܗܘܐ ܡܬܝܚܐ ܚܝܠܘ̈ܬܐ ܕܝܗ ܡܢܗ ܗܠ ܐܝܟܐ ܕܡܛܝ ܗܘܐ ܡܢ ܓܪܒܝܐ ܗܠ ܙܒܐ ܠܥܠܐ. ܘܐܟܐ ܝܗܘܐ ܓܝܣܐ ܕܝܗ ܡܬܘܪܨ ܠܗ، ܡܬܘܪܨ ܗܘܐ ܠܗ ܓܝܣܐ ܕܝܗ ܓܘ ܪܘܢܕܘܙ، ܓܘ ܪܘܢܕܘܙ ܡܬܘܪܨ ܗܘܐ ܓܝܣܐ. ܡܢ ܕܪܐ 12 ܗܠ ܕܪܐ ܕ14 ܡܘܠܕܐ، ܐܦ ܦܢܝܬܐ ܚܙܝܐ ܝܬܘܢ، ܝܥܢܝ ܦܢܝܬܐ ܕܥܡܕܝܐ، ܙܟܘ، ܚܪܝܪ، ܟܠܗ ܦܝܫܐ ܝܠܗ تابع ܠܐܡܝܪܘܬܐ ܕܐܪܕܠܢ. ܘܟܕ ܝܗܒܠ ܠܗ ܐܕܫܐ ܒܐܡܪܐ ܝܠܗ ܡܢ ܫܘܠܛܢܐ ܦܕܪܠܝܐ ܬܚܘܬ ܫܘܠܛܢܬܗ ܘܦܝܚ ܠܗ ܐܝܟ ܗܘ ܫܘܠܛܢܐ ܦܝܬ. ܝܥܢܝ ܡܨܘܬܐ ܝܠܗ ܒܥܕܢܐ ܕܡܐܡܘܢ ܒܟ ܩܕ ܝܗܘܐ ܝܗܘܐ ܡܚ ܐܝܬ ܗܘܐ ܚܕ حكم فدرالي، ܩܕ ܐܢܐ ܦܢܝܬܐ ܐܢܝ ܡܬܓܒܪܝ ܗܘܘ ܠܗ ܓܢܗ ܓܢܗ. ܕܐܟܝ ܚܙܚ ܐܝܬܢ ܡܢ ܐܡܝܪ̈ܐ ܡܫܡܗ̈ܐ ܐܚܪ̈ܢܐ ܓܘ ܕܐܝܐ ܐܡܝܪܘܬܐ ܐܢܝ ܝܗܘܐ ܗܠܘܚܢ. ܐܘܐ ܗܠܘܚܢ ܝܗܘܐ ܓܒܪܐ ܪܒܐ، ܝܥܢܝ ܐܡܪܚ ܗܫܝܪ، ܪܒܐ ܡܨܝܢܐ. ܚܙܚ ܡܘܕܝ ܝܗܘܐ ܐܢ ܦܘܠܚܢ̈ܐ، ܡܘܕܝ ܐܢ ܦܘܠܚܢ̈ܐ ܕܝܠܗ ܥܒܝܕܐ ܠܗ ܐܘܐ ܗܠܘܚܢ ܓܘ ܐܡܝܪܘܬܐ ܕܐܪܕܠܢ. ܡܢܕܝ ܩܕܡܝܐ ܦܠܝܚܐ ܝܠܗ ܩܕ ܡܛܘܪܢ ܐܘܚܕܢܘܬܐ ܕܝܗ. ܫܒܘܩ ܡܢ ܕܐܘܐ ܒܢܝܐ ܝܠܗ ܪܒܐ ܚܣܢ̈ܐ، ܒܢܝܐ ܝܠܗ ܪܒܐ قلاع، ܡܢ ܚܣܢܐ ܕܙܠܡ ܫܩܝܠܐ ܠܗ. ܐܟܐ ܗܘܐ ܫܩܝܠܐ ܠܗ عاصمة ܕܝܗ، ܚܣܢܐ ܕܙܠܡ ܫܩܝܠܐ ܠܗ ܪܫ ܚܝܬܐ ܛܠܐ ܕܝܗ. ܗܪ ܗܕܟ ܡܬܘܪܨܐ ܝܠܗ ܬܠܬܐ ܚܣܢ̈ܐ ܐܚܪ̈ܢܐ ܒܐܣܟܝܡܐ ܡܛܟܣܐ. ܡܘܕܝ ܗܘܐ؟ ܝܗܘܐ ܚܣܢܐ ܕܚܣܢ ܐܘܐ ܥܠ ܬܠܐ ܥܠܝܐ، ܘܚܣܢܐ ܕܐܘܐ ܒܠܢܓܢ ܓܘ ܠܒܐ ܕܐܬܪܐ ܕܓܘܪܢ. ܐܝܐ ܠܐ ܐܘܐ ܐܝܟ ܟܬܝܒ ܠܗ ܒܠܢܓܢ، ܒܣ ܐܘܐ ܝܠܗ بالأصل ܒܠܢܓܢ، ܓܘ ܠܒܐ ܕܐܬܪܐ ܕܓܘܪܢ. ܗܪ ܗܕܟ ܚܣܢܐ ܕܡܪܝܘܢ، ܕܝܗܘܐ ܡܫܘܬܐܣ ܠܗ، ܝܥܢܝ ܒܚܕ، ܡܨܚ ܐܡܪܚ، ܚܕ شكل هندسي ܪܒܐ منظم. ܥܕܢܐ ܕܐܘܐ ܗܠܘܚܢ ܒܐܡܪܐ ܝܠܗ خزينة الدولة ܡܠܝܬܐ ܗܘܐ ܘܐܝܬ ܗܘܐ ܠܗ ܪܒܐ، ܝܥܢܝ ܡܨܚ ܐܡܪܚ ܥܘܬܪ̈ܐ، ܐܝܬ ܗܘܐ ܠܗ ܕܗܒܐ، ܣܐܡܐ، ܘܐܦ ܕܐܟܝ ܝܗܘܐ ܐܘܐ ܗܠܘܚܢ ܝܗܘܐ ܚܕ ܐܢܫܐ ܪܒܐ ܨܦܝܝ، ܩܝܡ ܡܗܝܪܬܐ ܕܐܢܫ̈ܐ ܡܣܟܢ̈ܐ، ܚܙܐ ܗܘܐ ܚܕ ܝܠܗ ܡܪܝܥܐ، ܡܨܐ ܗܘܐ ܥܒܕ ܗܘܐ اهتمام ܒܗ. ܡܢܕܝ ܐܚܪܢܐ ܕܝܠܗ ܥܒܝܕܐ ܠܗ ܐܘܐ ܗܠܘܚܢ، ܩܝܡܐ ܝܠܗ ܒܢܝܐ ܝܠܗ ܒܬ̈ܐ ܡܣܓܕ، ܝܥܢܝ ܒܢܝܐ ܝܠܗ معابد، ܒܢܝܐ ܝܠܗ ܪܒܐ مزارات، ܘܗܪ ܗܕܟ ܒܢܝܐ ܝܠܗ مدارس دينية. ܘܒܙܒܢܐ ܕܐܘܐ ܐܡܝܪܐ ܦܪܝܣܐ ܝܠܗ ܫܝܢܐ ܘܚܕܘܬܐ، ܝܥܢܝ ܐܢܫ̈ܐ ܝܗܘܘ ܚܕܝܐ، ܐܝܬ ܗܘܐ استقرار ܘܐܝܬ ܗܘܐ ܡܢܬܝܬܐ. ܘܗܪ ܗܕܟ ܒܐܡܪܐ ܐܘܐ ܕܐܟܝ ܝܗܘܐ مكافح ܘܝܗܘܐ شجاع، ܝܥܢܝ ܐܦܢ ܝܗܘܐ ܐܢܫܐ ܕܫܝܢܐ ܒܣ ܠܐ ܙܕܥ ܗܘܐ، ܠܐ ܝܗܘܐ ܡܥܢܝܐ ܩܕ ܙܕܥ ܗܘܐ ܡܢ ܫܐܗ ܕܐܝܪܢ، ܘܠܐ ܙܕܥ ܗܘܐ ܡܢ ܫܠܝܛܐ ܕܥܘܬܡܢܝ̈ܐ. ܘܗܡܫܐ ܥܕܢܐ ܕܗܠܘܚܢ ܬܪܘܝ ܐܘܚܕܢܘܬܐ ܝܢ ܐܝܪܢܝܬܐ ܘܝܢ ܥܘܬܡܢܝܬܐ ܙܕܥܝ ܗܘܘ ܡܢܗ على مصالح ܕܝܗ وعلى سلطة ܕܝܗ ܡܢ ܕܐܘܐ ܗܠܘܚܢ. ܦܠܝܚܐ ܝܠܗ ܫܐܗ ܥܒܣ ܨܦܘܝܐ ܩܕ ܟܒܫ ܗܘܐ ܠܗ ܫܘܠܛܢܐ ܕܐܪܕܠܢ. ܒܐܡܪܐ ܝܠܗ ܩܝܡܐ ܝܠܗ ܥܒܝܕܐ ܝܠܗ ܚܕ هجوم ܓܘܪܐ، ܝܥܢܝ ܚܕ ܓܝܣܐ ܓܘܪܐ ܐܟܐ ܩܘܪܒܐ ܕܗܡܕܢ، ܟܣ ܡܬܐ ܕܙܗܝܡ، ܐܝܐ ܡܬܐ ܕܙܗܝܡ، ܐܠܐ ܗܠܘܚܢ ܡܨܝܐ ܝܠܗ ܡܥܪܩ ܠܗ ܠܐܘܐ ܓܝܣܐ ܕܫܐܗ، ܝܥܢܝ مقصد ܕܝܗ ܫܐܗ ܥܒܣ ܨܦܘܝܐ، ܘܫܡܝܛ ܠܗ ܠܓܝܣܐ ܕܝܗ، ܗܕܟܐ ܡܨܝܐ ܝܠܗ ܐܘܐ ܗܠܘܚܢ ܩܕ ܡܚܡܐ ܠܐܘܐ عرش ܕܝܗ، ܠܐܘܐ كرسي ܕܝܗ ܡܢ ܟܒܫܬܐ ܕܫܐܗ ܥܒܣ ܐܝܪܢܝܐ، ܝܥܢܝ ܨܦܘܝܐ. ܡܢ ܐܡܝܪ̈ܐ ܡܫܡܗ̈ܐ ܕܝܠܗ ܐܬܝܐ ܠܢ ܒܬܪ ܕܐܘܐ ܐܡܝܪܐ ܗܠܘܚܢ، ܝܗܘܐ ܚܢ ܐܚܡܕ ܚܢ. ܐܘܐ ܥܒܝܕܐ ܠܗ ܠܐܝܐ منطقة ܕܣܢܐ ܝܢ ܣܢܕܓ ܓܘ ܐܝܪܢ، ܪܫ ܚܝܬܐ ܠܫܘܠܛܢܐ. ܘܐܦ ܗܘ ܡܘܪܘܚ ܠܗ ܠܬܚܘܡܐ ܕܐܡܝܪܘܬܐ، ܘܪܒܐ ܫܪ̈ܘܬܐ ܦܝܫܐ ܝܠܗ تابع ܕܝܗ، ܝܥܢܝ ܦܝܫܐ ܝܠܗ تابع ܐܡܝܪܘܬܐ ܕܐܪܕܠܢ. ܡܢ ܕܐܢܝ ܫܪ̈ܘܬܐ ܝܠܗ ܫܪܘܬܐ ܕܒܠܒܣ، ܘܫܟܝܢܐ ܕܡܘܟܪܝܢ، ܡܕܝܢܬܐ ܕܙܒܠܚ ܘܪܡܝ ܘܡܪܓܐ، ܝܢ ܡܪܓܐ، ܐܢܐ ܟܠܗ ܦܝܫܐ ܝܠܗ تابع ܫܘܠܛܢܬܐ ܕܝܗ. ܕܐܟܝ ܚܙܚ ܒܐܡܪܐ ܝܠܗ ܒܨܘܪܬܐ ܩܕܝܡܬܐ ܩܕ ܐܪܕܠܢ ܝܗܘܐ ܫܠܝܛܘܬܐ ܪܒܐ ܡܨܝܢܬܐ ܘܪܒܐ ܫܠܝܛܘܬܐ ܩܐ ܚܕ ܡܬܚܐ ܓܘܪܐ. ܘܩܝܡܐ ܝܠܗ ܡܛܘܪܣܐ ܝܠܗ ܙܘܙ̈ܐ، ܩܝܡܐ ܝܠܗ ܡܛܘܪܣܐ ܝܠܗ ܙܘܙ̈ܐ خاص ܒܝܗ، ܘܫܠܝܛܐ ܩܪܐ ܗܘܐ ܠܗ ܒܫܡܢܝܗܝ، ܝܥܢܝ ܫܠܝܛܐ ܩܪܝ ܗܘܐ ܠܗ ܒܫܡܢܝܗܝ ܠܡܬܚܐ ܝܪܝܟܐ، ܘܠܐ ܬܟܪܝ ܗܘܐ ܙܘܚܐ، ܠܐ ܬܟܪܝ ܗܘܐ ܫܡܐ ܕܫܠܝܛܐ ܥܘܬܡܢܝܐ ܘܠܐ ܫܗ ܐܝܪܢܝܐ. ܝܥܢܝ ܠܐ ܩܪܐ ܗܘܐ ܠܗ ܫܡܢܝܗܝ ܡܨܬ ܐܡܪܚ ܓܘ خطبة الجمعة، ܘܐܝܬ ܗܘܐ ܠܗ ܫܠܝܛܘܬ ܒܝܬܐ، ܐܠܐ ܒܐܡܪܐ ܝܠܗ ܒܚܙܚ أسباب، ܥܠܬܐ ܕܢܦܠܬܐ ܕܐܝܐ ܐܡܝܪܘܬܐ ܕܐܪܕܠܢ، ܐܝܬ ܠܗ ܐܡܝܪ̈ܐ ܪܒܐ ܡܚܝܠ̈ܐ، ܠܐ ܝܗܘܐ ܡܨܝܢ̈ܐ ܓܘ ܫܘܠܛܢܬܐ. ܘܗܪ ܗܕܟ ܗܡܫܐ، ܙܐ ܐܢ ܐܬܚ ܚܙܚ ܐܡܝܪ̈ܘܬܐ، ܐܢ ܐܬܚ ܚܙܚ ܐܡܦܪܛܘܪ̈ܘܬܐ، ܐܢ ܐܬܚ ܚܙܚ ܡܠܟܘ̈ܬܐ، ܗܡܫܐ ܡܢ أسباب ܚܝܠܢ̈ܐ، ܝܢ ܡܢ ܥܠܬ̈ܐ ܐܢܢܩܝ̈ܐ ܕܢܦܠܬܐ ܕܐܢܐ ܟܠܗ ܝܠܗ ܗܘܐ ܠܢ ܟܘܬܫܐ، ܗܘܐ ܠܢ صراعات داخلية. مع الأسف، ܡܢ ܙܒܢܐ ܐܢ ܩܪܚ ܬܫܥܝܬܐ ܦܚܢܝ ܐܬܘܪ̈ܝܐ ܡܚܕܢܐ ܟܠܗ. ܐܢ ܩܪܚ ܚܙܚ ܬܫܥܝܬܐ ܕܐܬܘܪ̈ܝܐ ܡܢ ܗܟܪ̈ܐ ܘܐܘܪܡܝ ܘܕܐܬܝܐ ܒܥܩܘܒܐ ܘܗܠ ܐܕܝܘܡ، ܡܢ الأسباب ܕܠܐ ܡܢܬܝܬܢ ܘܠܐ ܡܛܝܬܢ ܘܠܝܬ ܠܢ ܡܨܬ ܐܡܪܚ ܚܕ ܦܪܟܐ ܝܢ ܚܣܪܐ، ܝܠܗ ܐܝܐ نقطة ܟܘܬܫܐ ܓܘܝܐ. ܗܡܫܐ ܟܘܬܫܐ ܓܘܝܐ ܫܒܩܝ ܠܗ ܩܕ ܗܘܝܐ، ܗܘܐ ܡܚܝܠܐ، ܝܥܢܝ ܗܘܐ ܡܚܝܠܐ، خاصة ܐܝܐ ܐܡܝܪܘܬܐ ܦܝܫܐ ܝܠܗ ܡܚܝܠܬܐ، ܦܝܫܐ ܝܠܗ تابع ܠܐܘܚܕܢܘܬܐ ܐܝܪܢܝܬܐ ܚܕܟܡܐ ܓܗ̈ܐ. ܘܫܢܬܐ ܕܐܝܡܢ ܝܠܗ ܦܪܩܬܐ، ܦܪܩܬܐ ܝܠܗ ܐܝܐ نهائيا، ܝܥܢܝ ܠܝܫ ܝܠܗ ܗܘܝܐ وجود ܕܐܡܝܪܘܬܐ ܕܐܪܕܠܢ ܒܫܢܬܐ ܕ1867، ܦܪܩܐ ܝܠܗ نهائيا. ܒܐܡܪܐ ܝܠܗ ܒܬܪ ܫܢܬܐ ܕ1639 ܕܫܩܝܠ ܗܘܐ ܠܢ ܐܘܝܘܬܐ ܕܙܗܒ، ܦܐ ܦܝܫ ܚܬܪܬܢ ܒܝܠ ܥܘܬܡܢܝ̈ܐ ܒܝܠ ܨܦܘܝ̈ܐ، ܐܡܪܚ ܐܘܝܘܬܐ ܡܛܟܣܬܐ ܕܚܘܒܐ. ܟܘܪܕܣܬܢ ܦܝܫܐ ܝܠܗ ܡܦܘܠܚܬܐ ܟܠܢܐܝܬ. ܫܩܝܠܚ ܒܥܕܢܐ ܕܝܗ ܐܡܝܪܚ ܦܝܫܐ ܝܠܗ ܡܦܘܠܚܬܐ ܟܘܪܕܣܬܢ ܓܗܐ ܩܕܡܝܬܐ ܒܝܠ ܥܘܬܡܢܝ̈ܐ ܨܦܘܝ̈ܐ ܒܬܪ ܐܘܝܘܬܐ ܕܙܗܒ 1639. ܘܫܪܘܬܐ ܕܟܠܗܪ ܘܐܪܕܠܢ ܒܐܡܪܐ ܝܗܘܐ ܣܗܡܐ ܡܢ ܐܝܪܢ. ܫܒܘܩ ܡܢ ܦܢܝܬܐ ܕܥܡܕܝܐ ܘܓܙܪܬܐ، ܝܥܢܝ ܐܢܐ ܥܡܕܝܐ، ܝܢ ܐܡܕܝܐ، ܝܢ ܐܡܝܪܘܬܐ ܕܒܕܝܢܢ، ܝܢ ܓܙܪܬܐ، ܐܡܝܪܘܬܐ ܕܒܘܬܢ، ܝܢ ܐܡܝܪܘܬܐ ܕܥܙܝܙܢ، ܐܢܐ ܐܝܬ ܗܘܐ ܠܗ ܚܕ ܫܠܝܛܘܬ ܒܝܬܐ ܒܐܡܪܐ ܝܠܗ، ܝܥܢܝ ܐܝܬ ܗܘܐ ܠܗ استقلال ܚܕ ܡܬܚܐ ܠܐ ܩܠܝܠܐ. ܕܐܬܚ ܚܙܚ ܐܝܬ ܠܢ ܐܡܝܪܘܬܐ ܬܪܬܝ ܡܢ ܐܡܝܪ̈ܘܬܐ ܕܝܢ ܝܠܗ ܐܡܝܪܘܬܐ ܕܒܕܝܢܢ. ܐܝ ܐܝܡܢ ܝܠܗ ܦܝܫܐ ܫܘܬܐܣܬܐ؟ ܦܝܫܐ ܝܠܗ ܡܫܘܬܐܣܬܐ ܫܢܬܐ ܕ1262. ܐܟܐ ܗܘܐ ܡܫܘܬܐܣܬܐ، ܡܫܘܬܐܣܬܐ ܗܘܐ ܓܘ ܡܕܝܢܬܐ ܕܐܡܕܝ. ܝܥܢܝ ܐܡܕܝܐ ܝܗܘܐ عاصمة ܕܐܝ ܐܡܝܪܘܬܐ ܕܒܕܝܢܢ. ܐܢܝ ܗܘܐ شيخ ܕܝܗ ܡܫܘܬܐܣܠܗ، ܫܘܬܐܣܠ ܗܘܐ ܠܗ شيخ بهاء الدين، شيخ شمس الدين، ܦܝܫܠܗ ܫܘܡܗܬܐ ܒܗܕܝܢܢ ܝܠܗ ܩܕܝܡܘܬܐ. ܬܡܐ ܐܡܪܝ ܠܗ ܒܗܕܝܢܢ، ܝܠܗ مختصر ܩܐ ܫܡܐ ܕܐܘܐ شيخ بهاء الدين. ܫܪܫܐ ܕܫܪܒܬܐ ܒܐܡܪܐ ܝܠܗ ܕܐܘܐ ܫܪܫܐ ܕܫܪܒܬܐ، ܝܥܢܝ أصل ܕܐܝܐ قبيلة ܝܢ عشيرة ܕܝܗܘܐ تابع ܠܗ بهاء الدين، ܫܘܪܝܐ ܐܟܐ ܚܝܝ ܗܘܘ، ܚܝܝ ܗܘܘ ܓܘ قلعة ܬܪܘܢ. ܘܡܪܘܬܐ ܕܐܗܐ قلعة ܝܗܘܐ ܓܘ ܟܪܚܝܘܬܐ ܝܢ ܐܡܪܚ بلدية ܫܡܙܝܢܢ. ܫܡܙܝܢܢ ܝܠܗ منطقة تابع محافظة ܓܘܠܡܝܪܓ ܓܘ ܬܘܪܟܝܐ. فܐܢܐ أصلܐ ܝܥܢܝ ܚܝܝ ܗܘܘ ܓܘ ܚܨܢܐ ܬܪܘܢ، ܒܪܢ ܝܗܘܐ ܡܪܘܬܐ ܕܐܘܐ ܚܨܢܐ ܓܘ بلدية ܫܡܙܝܢܢ. ܡܢܗ ܕܝܗ ܒܐܡܪܐ ܝܠܗ ܐܬܝܐ ܝܠܗ ܠܐܡܕܝܐ، ܝܥܢܝ ܚܝܐ ܝܠܗ ܓܘ ܐܡܕܝܐ. ܕܐܬܚ ܚܙܚ ܡܘܕܝ ܗܘܐ ܐܢܢܩܝܐ ܕܦܘܠܚܢܐ ܕܐܘܐ شيخ بهاء الدين، شيخ شمس الدين، ܓܘ ܕܐܝܐ ܐܡܝܪܘܬܐ ܕܒܕܝܢܢ. ܐܦ ܐܘܐ ܐܢ ܐܬܚ ܚܙܚ، ܩܡ ܨܘܬܐ ܒܐܡܪܐ ܝܗܘܐ ܓܒܪܐ ܦܪܡܝܢܐ، ܡܨܝܢܐ، ܘܠܒܝܒܐ، ܡܘܕܝ ܡܚܒ ܦܘܠܚܢܐ ܕܝܗ، ܪܒܐ ܡܚܒ ܥܘܡܪܢܐ، ܝܥܢܝ ܓܒܐ ܗܘܐ ܠܗ ܒܢܬ̈ܐ ܘܐܢܐ، ܩܝܡܐ ܝܠܗ ܡܛܘܪܢܐ ܠܗ ܠܐܡܕܝܐ، ܡܣܘܩܠܐ ܠܗ. ܗܪ ܗܕܟ ܒܐܡܪܐ ܝܠܗ ܒܢܝܐ ܝܠܗ ܓܘ ܐܡܕܝܐ ܪܒܐ ܡܢ ܡܣܓܕ̈ܐ، ܪܒܐ ܡܢ مساجد، ܘܫܘܦܢ̈ܐ، ܝܥܢܝ ܕܘܟܢ̈ܐ ܕدراسة، ܘܡܘܬܒܐ ܝܠܗ ܓܘܗ ܪܒܐ ܡܢ ܝܕܘܥ̈ܐ ܬܘܕܝܬܐ، ܝܥܢܝ علماء الدين، ܡܘܬܒܐ ܝܠܗ ܡܠܦܢ̈ܐ ܓܘܗ، مدرسين، معلمين، ܩܕ ܡܠܦܝ ܗܘܘ ܒܢܘܢܝܗܝ ܒܗܘ ܙܒܢܐ، ܝܥܢܝ ܗܘ ܙܒܢܐ ܩܐ ܒܢܘܢ̈ܐ ܕܐܡܕܝܐ ܐܢܐ ܡܠܦܢ̈ܐ ܕܝܠܗ ܡܘܬܒܐ ܠܗ ܐܘܐ شيخ بهاء الدين ܩܡܝ ܗܘܘ ܡܩܪܝ ܗܘܘ ܠܗ. ܗܪ ܗܕܟ ܐܡܕܝܐ ܒܝܘܡܢ̈ܐ ܕܫܘܠܛܢܐ ܕܐܘܐ ܝܠܗ ܚܝܐ ܚܕ ܙܒܢܐ ܕܡܢܬܝܬܐ ܘܫܝܢܐ، ܘܟܠܗ ܦܘܩܕܢ̈ܐ ܘܦܘܣܩܢ̈ܐ ܦܠܛܝ ܗܘܘ ܒܡܠܘܟܘܬܐ ܕܐܚܪ̈ܢܐ. ܝܥܢܝ ܐܘܐ شيخ بهاء الدين ܡܨܬ ܐܡܪܚ ܡܢ نقطة قوة ܕܝܗ ܐܝܬ ܗܘܐ ܠܗ مستشارين. ܠܐ ܟܠ قرار ܫܩܠ ܠܗ ܗܘ ܒܓܢܗ ܩܕ ܐܢܐ ܝܘܢ ܐܡܝܪܐ ܝܢ ܐܢܐ ܝܘܢ شيخ ܟܠ ܡܢܕܝ ܝܕܥܢ. ܠܐ، ܒܐܡܪܐ ܝܠܗ ܥܒܕ ܗܘܐ استشارة ܕܐܢܫ̈ܐ ܕܚܝܝ ܗܘܘ ܡܢܗ. ܚܪܬܐ ܙܟܘ ܦܝܫܐ ܝܠܗ تابع ܐܡܝܪܘܬܐ ܕܒܕܝܢܢ، ܚܝܐ ܝܠܗ ܫܠܝܛܘܬ ܒܝܬܐ ܩܐ ܚܕܐ مدة. ܗܪ ܗܕܟ ܒܐܡܪܐ ܦܩܘܕܘܬܐ ܕܐܗܐ ܐܡܝܪܘܬܐ ܦܝܫܬܐ ܝܠܗ ܡܢܬܐ ܡܢܗ، ܝܥܢܝ ܙܟܘ ܦܝܫܐ ܝܠܗ ܚܕ ܣܗܡܐ ܡܢ ܕܐܝܐ ܐܡܝܪܘܬܐ ܕܒܕܝܢܢ، ܘܒܐܡܪܐ ܝܠܗ ܫܒܘܩ ܡܢ ܝܗܘܕܝ̈ܐ ܘܐܪܡܢܝ̈ܐ ܘܐܫܘܪ̈ܝܐ ܘܐܝܙܝܕܝ̈ܐ ܚܝܝ ܗܘܘ ܓܘ ܕܐܝܐ ܐܡܝܪܘܬܐ ܕܒܕܝܢܢ ܒܫܝܢܐ. ܐܝܢܐ ܐܦ ܚܙܚ ܥܠ ܕܐܝܐ ܐܡܝܪܘܬܐ ܟܡܐ ܫܠܝܛܐ، ܝܢ ܟܡܐ ܐܡܝܪ̈ܐ ܝܠܗ ܡܫܘܠܛܢܐ، ܫܘܠܛܢܐ ܥܠ ܕܐܝܐ ܐܡܝܪܘܬܐ ܡܢܝܢܐ ܓܘܪܐ ܡܢ ܐܡܝܪ̈ܐ، ܙܝܕ ܠܗ ܥܠ 25 ܐܡܝܪ̈ܐ. ܝܥܢܝ ܐܚܢܢ ܐܬܚ ܚܙܚ ܩܕ ܐܡܝܪܢ ܠܐܡܝܪܘܬܐ ܕܐܪܕܠܢ ܝܠܗ ܡܫܘܠܛܢܐ 40 ܐܡܝܪ̈ܐ، ܐܠܐ ܐܡܝܪܘܬܐ ܕܒܕܝܢܢ ܡܫܘܠܛܢܐ ܝܠܗ ܐܠܗ 25 ܐܡܝܪ̈ܐ. ܚܕܟܡܐ ܡܢܗ ܡܪܐ ܐܝܬ ܗܘܐ ܠܗ ܪܒܐ ܡܨܝܬܐ، ܝܠܗ ܦܠܝܚܐ ܪܒܐ ܩܐ ܡܪܘܚܬܐ ܕܟܪܚܘܬܝܗܝ ܘܡܛܘܪܢܬܐ ܡܥܡܪܬܐ. ܕܐܬܚ ܚܙܚ ܡܢ ܐܡܝܪ̈ܐ ܡܫܡܗ̈ܐ ܕܐܝܐ ܐܡܝܪܘܬܐ، ܫܒܘܩ ܡܢ ܫܝܚ ܒܗܐ ܐܠܕܝܢ، ܝܗܘܐ ܙܝܢ ܐܠܕܝܢ. ܐܘܐ ܒܥܕܢܐ ܕܝܗ ܡܪܐ ܝܠܗ ܚܙܝܐ ܝܠܗ ܐܡܝܪܘܬܐ ܡܢܬܝܬܐ، ܘܐܢܫ̈ܐ ܚܝܝ ܗܘܘ ܒܫܝܢܐ ܘܡܢܬܝܬܐ، ܘܒܬܪ ܕܝܗ ܐܬܝܐ ܝܠܗ سيف الدين ابن زين الدين. ܝܥܢܝ ܐܘܐ سيف الدين ܝܠܗ ܒܪܘܢܐ ܕزين الدين. ܫܘܠܛܢܐ ܝܠܗ ܒܬܪ ܒܒܗ زين الدين، ܦܠܚܐ ܗܘܐ ܐܘܐ ܩܕ ܕܐܟܝ ܒܥܝ ܡܚܕܐ ܗܘܐ ܩܐ ܕܐܢܝ ܦܩܝܪ̈ܐ، ܝܥܢܝ ܐܝܬ ܗܘܐ ܠܗ عاطفة، ܐܝܬ ܗܘܐ ܠܗ رحمة، ܡܪܐ ܝܠܗ ܡܢܫܝ ܡܚܙܘܝܐ ܗܘܐ، ܒܥܝ ܡܢܫܝ ܗܘܐ ܠܗ ܐܗܐ ܡܪܝܪܘܬܐ ܕܚܝܘܬܐ، ܝܥܢܝ ܐܢ ܡܣܬܡܪܚ، ܐܢ ܥܣܩܘܬܐ ܕܗܘܐ ܚܙܝܐ ܠܗ، ܐܢ ܐܢܫ̈ܐ ܓܘ ܚܝܘܬܐ ܒܥܝܐ ܗܘܐ ܐܘܐ شيخ سيف الدين ابن زين الدين ܡܚܙܐ ܗܘܐ ܠܗ ܩܕ ܗܘ ܓܪܓ ܗܘܐ ܨܦܝܝ ܡܢܗ ܘܡܢܫܐ ܠܗ ܚܕܟܡܐ ܡܢ ܕܐܢܝ ܥܣܩܘܬܐ ܕܝܠܗ ܚܙܝܐ ܠܗ، ܝܢ ܡܢ ܕܐܢܝ ܚܫ̈ܐ ܕܝܠܗ ܚܙܝܐ ܠܗ ܓܘ ܚܝܘܬܐ. ܕܐܬܚ ܚܙܚ ܡܘܕܝ ܝܗܘܐ ܦܘܠܚܢܐ ܕحسن بن سيف الدين. ܝܥܢܝ ܒܬܪܗ ܐܬܐ ܠܗ ܐܡܝܪܐ ܐܚܪܢܐ. ܝܥܢܝ ܒܬܪ سيف الدين ܐܬܝܐ ܐܡܝܪܐ ܝܗܘܐ حسن بن سيف الدين. ܐܦ ܗܘ ܡܪܐ ܝܠܗ ܚܝܐ ܝܠܗ ܡܬܚܐ ܘܫܘܡܗ ܠܗ ܒܫܝܢܐ. ܝܥܢܝ ܐܦ ܗܘ ܒܥܕܢܐ ܕܝܗ ܗܘܝܐ ܝܠܗ ܫܝܢܐ ܘܫܠܡܐ ܘܐܢܫ̈ܐ ܚܝܐ ܒܚܕܘܬܐ. ܐܘܐ حسن بن سيف الدين ܡܨܝܐ ܝܠܗ ܡܣܩܒܠ ܣܦܚܬܐ ܓܘܪܬܐ ܕܫܪ̈ܘܬܐ. ܝܥܢܝ ܐܢܐ ܫܪ̈ܘܬܐ ܕܐܩܘܝܢ ܠܗ ܥܒܕܐ ܠܗ هجوم ܐܠܗ ܦܩܘܕܘܬܐ ܕܐܡܝܪ̈ܝ، ܐܢܝ سليم بك بيزان أوغلو. ܘܡܨܝܐ ܝܠܗ ܩܕ ܥܒܕ مواجهة، ܡܪܐ ܝܠܗ ܘܠܐ ܫܒܝܩܐ ܩܕ ܥܒܪ ܓܝܣܐ ܥܘܬܡܢܝܐ، ܝܥܢܝ ܠܐ ܝܠܗ ܡܨܝ ܥܘܬܡܢܝܐ ܕܥܒܪܝ ܠقلعة ܕعمادية، ܗܪ ܗܕܟ ܡܘܠܝܨܐ ܝܠܗ ܠܕܥܪܬܐ ܘܫܒܩܬܐ، ܝܥܢܝ ܡܪܐ ܝܠܗ ܦܝܫܐ ܝܠܗ مجبور ܕܝܪܐ ܝܠܗ ܫܒܩ ܠܗ ܒܬܪ ܕܝܠܗ ܚܣܝܪܐ، ܕܠܐ ܝܠܗ ܡܘܢܬܝܐ، ܕܝܠܗ ܡܨܚ ܐܡܪܚ ܦܫܝܠܐ ܓܘ ܥܒܪܬܐ ܠܚܣܢܐ ܕعمادية. ܗܪ ܗܕܟ ܐܘܐ حسن بن سيف الدين ܡܨܝܐ ܝܠܗ ܟܒܫܬܐ ܕܕܗܘܟ، ܝܥܢܝ ܕܗܘܟ ܥܒܕ ܠܗ ܝܠܗ تابع ܐܡܝܪܘܬܐ ܕܝܗ. ܡܢ ܐܡܝܪ̈ܐ ܡܫܡܗ̈ܐ ܐܚܪ̈ܢܐ ܠܐܟܐ ܐܝܬܠܢ ܝܠܗ ܐܡܝܪܐ مراد خان. ܐܘܐ مراد خان ܐܦ ܗܘ ܝܗܘܐ ܓܒܪܐ ܠܒܝܒܐ، ܡܪܐ ܐܒܕ ܟܢܝܢܐ ܫܠܡܐ ܣܢܝܢܐ ܠܩܪܒܐ. ܝܥܢܝ ܐܘܐ ܡܪܐ ܝܠܗ ܕܐܟܝ ܐܦܢ ܒܥܐ ܗܘܐ ܠܗ ܫܠܡܐ، ܣܢܐ ܗܘܐ ܠܗ ܩܪܒܐ، ܘܥܕܢܐ ܕܝܗ ܡܪܐ ܝܠܗ، ܥܕܢܐ ܕܐܘܐ مراد خان، ܐܝܐ ܐܡܝܪܘܬܐ ܚܝܐ ܗܘܐ باستقرار، ܚܝܐ ܗܘܐ بسلام، ܘܡܪܐ ܝܠܗ ܒܣ ܐܝܬ ܗܘܐ ܠܗ ܓܝܣܐ ܡܙܝܢܚ 20,000 ܩܪܒܬܢ̈ܐ. ܝܥܢܝ ܐܦܢ ܠܐ ܝܗܘܐ ܓܒܠܐ ܒܩܫܐ، ܒܣ ܐܝܬ ܗܘܐ ܠܗ 20,000 ܩܪܒܬܢ̈ܐ، ܝܗܘܐ ܗܙܪ، ܝܗܘܐ ܗܙܪ ܐܝܟ ܗܘܐ ܗܘܐ ܠܗ ܡܨܚ ܐܡܪܚ ܚܕ هجوم مفاجئ، ܝܢ ܐܢܐ ܢܘܟܪ̈ܝܐ، ܐܢ ܗܘܐ ܥܘܬܡܢܝ̈ܐ، ܐܢ ܗܘܐ ܐܩܘܝܢܠܘ، ܐܢ ܗܘܐ ܨܦܘܝ̈ܐ، ܒܥܝ ܡܫܠܛܢܝ ܗܘܘ ܠܗ ܐܡܝܪܘܬܐ، ܗܘ ܡܨܐ ܗܘܐ ܟܠܐ ܗܘܐ ܕܪܩܘܒܠ ܕܝܗ. ܐܗܐ ܐܡܝܪܐ ܝܗܘܐ ܫܠܝܛܐ ܒܝܕ ܒܢܦܫܗ، ܘܠܐ ܝܗܘܐ تابع ܠܐܣܛܢܒܘܠ، ܝܥܢܝ ܠܐ ܝܗܘܐ تابع ܠܐܘܚܕܢܘܬܐ ܥܘܬܡܢܝܬܐ. ܡܪܐ ܝܠܗ ܫܡܐ ܕܫܠܝܛܐ ܬܚܪ ܗܘܐ ܠܗ ܒܣ ܓܘ ܡܙܓܕܐ، ܝܥܢܝ ܒܣ ܓܘ ܡܙܓܕܐ ܬܚܪ ܗܘܐ ܠܗ ܒܠܚܘܕ، ܘܝܗܘܐ ܥܒܕܢܐ، ܝܗܘܐ ܡܚܒܢܐ ܠܥܒܕܬܐ ܕܚܒܪܘܬܐ، ܝܥܢܝ ܐܘܐ ܥܓܒܐ ܗܘܐ ܠܗ ܕܗܘܐ ܠܗ علاقات ܡܢ إمارات ܩܘܪܕܝ̈ܐ ܐܚܪ̈ܢܐ، ܘܟܬܒܐ ܙܘܓܐ، ܝܥܢܝ ܝܗܘܐ ܚܬܐ ܕܐܡܝܪܐ ܕܣܘܪܢ. ܝܥܢܝ ܒܟܬܐ ܕܐܘܐ مراد خان ܝܗܘܐ ܚܬܐ ܕܐܡܝܪܐ ܕܣܘܪܢ، ܚܕ ܡܢ ܐܡܝܪ̈ܐ ܕܣܘܪܢ. ܡܪܐ ܝܠܗ ܒܘܬ ܐܗܐ، ܝܥܢܝ بسبب ܕܐܝܐ علاقة ܕܐܡܪܚ العائلية، ܐܦ ܐܣܘܪ̈ܐ ܒܝܠ ܐܡܝܪܘܬܐ ܕܣܘܪܢ ܘܐܡܝܪܘܬܐ ܕܒܕܝܢܢ ܝܗܘܐ ܪܒܐ ܚܝܠܢ̈ܐ، ܝܗܘܐ ܪܒܐ ܛܒ̈ܐ. ܡܢ ܒܢܝܢ̈ܐ ܓܘܪ̈ܐ ܕܝܠܗ ܒܢܝܐ ܠܗ ܐܘܐ مراد خان، ܒܢܝܐ ܠܗ ܚܕܐ مدرسة ܓܘ عمادية، ܝܠܗ ܫܡܗ ܡܕܪܫܬܐ ܕمراد خان. ܗܠ ܐܕܝܘܡ آثار ܕܐܝܐ ܡܕܪܫܬܐ ܝܠܗ ܦܝܫܐ، ܝܠܗ ܩܘܪܒܐ، ܐܝܓܗ ܕܐܙܠܚ ܐܢܫ̈ܐ ܠܥܡܕܝܐ ܠܬܪܥܐ ܡܕܢܚܝܐ ܕܡܕܝܢܬܐ ܡܨܚ ܚܙܐ ܠܗ. ܝܥܢܝ ܬܪܥܐ ܡܕܢܚܝܐ ܕܡܕܝܢܬܐ ܕܥܡܕܝܐ ܝܠܗ ܐܝܐ ܦܝܫܐ، ܐܝܐ ܡܕܪܫܬܐ ܕمراد خان. ܕܐܬܚ ܚܙܚ ܐܝܬܠܢ ܐܡܝܪܘܬܐ ܬܠܬ، ܝܠܗ ܐܡܝܪܘܬܐ ܕܣܘܪܢ. ܐܝܐ ܦܝܫܬܐ ܡܫܘܬܐܣܬܐ ܐܡܝܪܘܬܐ ܐܟܐ ܓܘ منطقة ܪܘܢܕܘܙ، ܥܠ ܐܝܕܬܐ ܕܐܢܝ ܐܘܐ عيسى بن جالوس بك، ܐܝܡܐ ܒܫܘܪܝܐ ܕܕܪܐ ܕ15 ܕܡܘܠܕܐ. ܓܪܓ ܝܕܥܚ ܐܝܐ ܝܠܗ ܦܝܫܐ ܡܫܘܬܐܣܬܐ ܓܘ ܦܢܝܬܐ ܕܪܘܢܕܘܙ، ܥܠ ܐܝܕܬܐ ܕܐܡܝܪܐ عيسى بن جالوس بك، ܒܫܘܪܝܐ ܕܐܢܝ ܕܪܐ، ܒܫܘܪܝܐ ܕܪܐ ܕ15 ܕܡܘܠܕܐ. ܟܡܐ ܐܡܝܪ̈ܐ ܝܢܐ ܡܫܘܠܛܢܐ ܠܗ ܐܝܐ ܐܡܝܪܘܬܐ؟ ܡܫܘܠܛܢܐ ܝܠܗ ܐܠܗ 24 ܐܡܝܪ̈ܐ، ܘܐܝܐ ܐܡܝܪܬܐ ܚܢܙܕ ܝܗܘܐ ܕܡܢܝܗܝ. ܝܥܢܝ ܐܢܐ ܝܗܘܐ ܠܗ ܐܦ ܦܝܫܬܐ ܠܗ ܐܦ ܒܪܬܐ، ܐܝܐ ܐܡܝܪܬܐ ܚܢܙܕ ܝܠܗ ܦܝܫܐ ܚܕܐ ܡܢ ܐܡܝܪ̈ܬܐ ܕܐܝܐ ܐܡܝܪܘܬܐ. ܐܟܐ ܡܨܚ، ܝܥܢܝ ܝܠܘܦ̈ܐ ܝܢ ܕܪܫܢ̈ܐ ܡܨܝ ܕܥܒܕܝ ܡܚܕ ܣܘܪܓܕܐ ܩܕ ܥܒܕܝ ܚܕ ܦܘܚܡܐ ܒܝܠ ܐܡܝܪܘܬܐ ܕܐܪܕܠܢ ܘܐܡܝܪܘܬܐ ܕܒܕܝܢܢ ܘܐܡܝܪܘܬܐ ܕܣܘܪܢ، ܩܕ ܒܘܫ ܗܘܝܐ ܦܫܝܛܬܐ ܩܪܝܬܐ ܕܝܗ. ܝܥܢܝ ܟܠ ܚܕ ܐܟܪܐ ܡܫܬܐܣܬܐ، ܐܢܝ ܡܫܬܐܣܢܐ ܕܝܗ، ܒܐܢܝ ܕܪܐ ܗܘܐ، ܟܡܐ ܐܡܝܪ̈ܐ ܝܠܗ ܡܫܘܠܛܢܐ ܠܗ، ܩܕ ܗܘܐ، ܝܥܢܝ ܐܢܝ ܗܘܐ ܐܢ ܐܡܝܪ̈ܐ ܒܘܫ ܡܫܡܗ̈ܐ، ܩܕ ܗܘܐ ܒܘܫ ܦܫܝܛܐ، ܒܘܫ ܝܠܘܦ̈ܐ ܡܨܝ ܠܗ ܦܝܠܗ ܒܓܠܕܘܬܐ. ܘܐܝܬ ܗܘܐ ܪܒܐ ܥܒܘܕ̈ܐ ܘܥܠܬ̈ܐ، ܐܢ ܗܘܐ ܓܝܣܝ̈ܐ ܝܢ ܝܗܘܐ ܣܝܣܝ̈ܐ، ܫܒܝܩܐ ܝܠܗ ܩܕ ܡܫܚܠܦܝ ܗܘܐ ܠܗ ܪܒܐ ܓܗ̈ܐ ܐܝܐ عاصمة ܕܐܢܐ ܕܝܗܘܐ ܪܘܢܕܘܙ. ܦܝܫܐ ܝܠܗ مناطق ܐܝܟ ܗܘܕܝܢ، ܕܘܝܢ، ܐܪܒܝܠ، ܫܩܠܒܐ، ܚܪܝܪ، ܚܠܝܦܢ. ܒنهاية ܐܡܪܐ ܝܠܗ ܗܪ ܪܘܢܕܘܙ ܝܗܘܐ ܪܫܚܝܬܐ ܕܐܗܐ ܐܡܝܪܘܬܐ. ܝܥܢܝ ܐܢܐ ܟܠܗ حسب ظروف ܩܐ ܛܘܦܣܐ ܕܐܢܬܐ مثلا ܝܗܘܐ جيش عثماني ܥܒܝܪܐ ܬܡܐ ܓܘ ܪܘܢܕܘܙ، ܝܥܢܝ ܝܗܘܐ ܩܘܪܒܐ ܡܢܗ، فحسب ظروف ܘܥܠܬ̈ܐ ܓܝܣܝ̈ܐ ܩܡܝ ܗܘܐ ܡܫܚܠܦܝ ܗܘܐ ܠܗ ܟܠ ܥܕܢܐ ܐܢܐ ܪܫܚܝܬܐ ܕܝܗܝ. ܡܢ ܫܡܐ ܕܐܡܝܪ̈ܐ ܕܐܝܐ ܐܡܝܪܘܬܐ ܝܗܘܐ ܐܡܝܪܐ ܡܚܡܕ ܒܪ ܡܨܛܦܐ ܒܟ، ܡܘܩܪܐ ܗܘܐ ܠܗ، ܐܡܪܝ ܗܘܐ ܠܗ ܦܫܐ ܓܒܪܐ. ܐܘܐ ܐܝܡܢ ܝܠܗ ܫܩܝܠܐ ܠܗ ܐܝܐ ܐܡܝܪܘܬܐ ܕܣܘܪܢ، ܐܝܡܢ ܝܠܗ ܦܝܫܐ ܐܡܝܪܐ ܕܝܗ؟ ܝܗܘܐ ܒܫܢܬܐ 1826. ܘܐܘܐ ܐܝܬ ܗܘܐ ܠܗ ܚܕ فكر ܡܘ ܫܠܝܛܘܬܐ ܒܝܬܐ ܕܐܡܝܪܘܬܐ، ܒܥܐ ܗܘܐ ܡܦܪܩ ܗܘܐ ܠܗ ܡܢ ܫܠܛܢܬܐ ܥܘܬܡܢܝܬܐ. ܘܐܡܝܢܐܝܬ ܓܘ ܬܚܡܢܬܐ ܝܗܘܐ، ܝܥܢܝ ܗܡܫܐ ܒܥܐ ܦܪܩ ܗܘܐ ܡܢ ܥܘܬܡܢܝ̈ܐ. ܐܢܝ ܝܠܗ ܫܩܝܠܐ ܪܫܚܝܬܐ ܠܗ، ܩܝܡܐ ܝܠܗ ܫܩܝܠܐ ܠܗ ܪܘܢܕܘܙ ܪܫܚܝܬܐ ܐܠܗ، ܘܐܡܪܐ ܝܠܗ ܠܐ ܝܠܗ ܚܙܝܬܐ، ܝܥܢܝ ܐܡܝܪܘܬܐ ܕܣܘܪܢ ܠܐ ܝܠܗ ܚܙܝܬܐ ܐܡܝܪܐ ܒܘܫ ܚܝܠܢܐ ܡܢ ܕܐܘܐ ܐܡܝܪܐ ܦܫܐ ܓܒܪܐ ܝܢ ܐܡܪܚ ܡܚܡܕ ܒܪ ܡܨܛܦܐ ܒܟ. ܐܡܪܐ ܝܠܗ ܕܝܠܗ ܫܩܝܠܐ ܠܗ ܫܠܝܛܘܬܐ، ܩܝܡܐ ܝܠܗ ܐܢܐ مناطق ܩܘܪܕܝܐ ܟܠܗ ܥܒܝܕ ܠܗ تابع ܠܐܡܝܪܘܬܐ ܕܣܘܪܢ. ܘܡܢ ܐܢܢܩܝܬܐ ܕܦܘܠܚܢܐ ܕܝܗ ܦܪܢܣܝܐ الإدارية ܝܢ ܡܕܒܪܢܝܐ، ܚܙܚ ܡܘܕܝ ܐܢܢܩܝܬܐ ܕܦܘܠܚܢܐ ܕܐܘܐ ܐܡܝܪܐ ܡܚܡܕ ܝܢ ܦܫܐ ܓܒܪܐ. ܩܝܡܐ ܝܠܗ ܗܘܐ ܪܫܡܬܐ ܕܡܢܝܢܐ ܡܢ ܣܝܥܬ̈ܐ، ܡܘܬܒܐ ܠܗ ܚܕ مجموعة من اللجان، ܩܡܘ؟ ܩܕ ܥܒܕܝ ܗܘܐ إشراف على المواد الإدارية، ܐܝܟ ܣܝܥܬܐ ܕܪܫܢܘܬܐ. ܝܥܢܝ ܐܡܪܚ لجنة الرئاسية، لجنة الرئاسية، ܐܢܝ ܝܗܘܐ رئيس ܕܝܗ، ܝܗܘܐ ܗܘ ܒܓܢܗ ܕܝܗ. ܝܗܘܐ ܗܘ ܒܓܢܗ، ܝܥܢܝ ܦܫܐ ܓܒܪܐ ܝܗܘܐ ܒܓܢܗ. ܘلجنة العسكرية ܝܗܒܠ ܗܘܐ ܠܗ ܩܐ ܐܚܘܢܐ ܕܝܗ. ܣܝܥܬܐ ܝܗܘܐ ܦܩܘܕܘܬܐ ܕܐܚܘܢܐ ܕܝܗ، ܐܚܘܢܐ ܕܝܗ ܡܘܕܝ ܫܡܗ ܕܝܗ؟ ܐܚܡܕ ܒܟ. ܘܗܪ ܡܛܪܘܣܐ ܝܗܘܐ ܚܕܟܡܐ لجان ܐܚܪ̈ܢܐ، ܡܚ لجنة العلماء، ܘܚܕܟܡܐ لجان ܩܕ ܟܬܒܝ ܗܘܐ ܢܡܘܣܐ، ܝܥܢܝ دستور المدني والديني، ܘܗܪ ܗܕܟ ܡܘܬܒܐ ܚܕܟܡܐ لجان ܩܕ ܗܘܐ خاص ܒܡܬܒܬܐ ܕشريعة، ܝܥܢܝ ܝܗܘܐ ܩܐ ܡܬܒܬܐ ܕشريعة. ܗܪ ܗܕܟ ܐܝܬ ܗܘܐ ܣܝܥܬܐ ܕܥܘܡܪܢܐ، ܝܥܢܝ ܐܝܬ ܗܘܐ ܐܡܪܚ لجنة الإعمار والبناء، ܐܢܐ ܩܝܡܐ ܝܠܗ ܡܘܕܝ ܫܘܠܐ ܝܗܘܐ؟ ܒܢܐ ܗܘܐ قلاع، ܒܢܐ ܗܘܐ ܣܝܓ̈ܐ، ܒܢܐ ܗܘܐ ܓܫܪ̈ܐ. ܘܗܪ ܗܕܟ ܐܝܬ ܗܘܐ ܣܝܥܬܐ ܕܬܓܪܘܬܐ، ܝܥܢܝ ܐܡܪܚ لجنة التجارة، ܩܕ ܥܒܕܐ ܗܘܐ إشراف على تنظيم التجارة ܓܘ ܫܘܩܐ، ܝܥܢܝ في السوق، ܩܡܝ ܗܘܐ ܥܒܕܝ ܗܘܐ ܬܓܪܘܬܐ. ܘܗܠ ܒܐܬܝܐ ܝܘܚ ܚܘܬܡܐ ܕܐܗܐ ܕܪܫܐ، ܘܕܪܫܐ ܕܐܬܐ ܒܬ ܡܟܡܠܚ ܐܢܢܩܝܬܐ ܕܦܘܠܚܢܐ ܕܐܘܐ ܦܫܐ ܓܒܪܐ ܝܢ ܐܡܝܪܐ ܡܚܡܕ ܒܪ ܡܨܛܦܐ ܒܟ.